ເຂົ້າມາສວນພີ່ນ້ອງ ໄອ້ມະເກືອປາເນາະ ມາແວ່ເບິ່ງນ້ຳໃນຄອງ. ປາດ ພາກັນພັກທ່ຽງຢູ່ບໍ່ນີ້? ດຽວນີ້ຄືເລັ່ງຂະໜາດແທ້ ບໍ່ພັກ ກິນເຂົ້າແລ້ວເຮັດເລີຍບໍ່ນີ້? ປະໂທ້ ຍັງບໍ່ທັນລົງແຕ່ທ່ຽງເດ້. ປາດ ຄືເກັ່ງແທ້ເນາະ ຍັງບໍ່ໄດ້ລົງແຕ່ທ່ຽງພຸ້ນ. ປາດໂທ້ ຟ້າວອີ່ຫຼີເນາະ ແລ້ວ ຟ້າວຢາກແລ້ວອີ່ຫຼີລໍນີ້. ສົງໄສຢາກໄປບາຍແກ້ມຜູ້ສາວແລ້ວເນາະ ຟ້າວຮັບເງິນ ຟ້າວຫຼິ້ນສົງການແລ້ວເນາະ. ອໍ ຂ້າງນັ້ນແລ້ວແຫຼະບໍ່ ຊ່າງປຸ? ແລ້ວແລ້ວ ເຫຼືອຂ້າງນີ້ເນາະ ແລ້ວກະແລ້ວ ແລ້ວກະອັນ ແລ້ວກະທາງໜ້າເນາະ ລຸກໜ້າລຸກຫຼັງ ແບບໃສ່ຫຍັງເກາະ ທາງໜ້ານີ້ໃສ່ເຊີລາບໍ ຫຼືແຜ່ນລຽບໄດ້ແບບ? ເຂົາເຈົ້າຍັງຊິຈອດທາງໜ້ານີ້ຢູ່ພີ່ນ້ອງ ຈອດທາງໜ້າແລ້ວເນາະ. ແຕ່ໄຄແຕ່ເຮືອນລາວບໍ່ຍາກ ອັນ ມີເພດານຮອບນອກ ປະຢັດງົບໄປອີກ. ເພດານກໍແພງເດ້ພີ່ນ້ອງ ແບບຫຼຸມແບບໜານະ ແຜ່ນລະ 70 ບາດພຸ້ນ ສະເພາະແຜ່ນໜຶ່ງນະ. ບາດນີ້ລວມສີລາຍ ລວມບາດເຫຼັກສາກ ອີ່ຫຍັງອີກເດ້ ຄັນແມ່ນມີເພດານຮອບນອກຫັ້ນນະ ຄືເຮືອນແບບນັ້ນ ມັນມີເພດານຮອບນອກເນາະ ກໍຊິແພງຂຶ້ນໄປອີກ. ພໍເຮັດອອກມາແລ້ວ ຂຶ້ນໂຄງແລ້ວ ບັກໃຫຍ່ເລີຍພີ່ນ້ອງ ເປັນຄືບໍ່ໃຫ້ເວົ້າອີ່ຫຼີ. ແມ່ເຖົ້າອຳລາເພິ່ນວ່າບໍ່ໃຫຍ່ ເພິ່ນວ່າບໍ່ໃຫ້ເວົ້າວ່າ ບ້າ ຢ່າພາເວົ້າ ເພາະວ່າເຮືອນຍັງບໍ່ໄດ້ຍົກໂຄງມຸງຫຼັງຄາແລ້ວເນາະ. ຄືກັນກັບເຮືອນ ອັນ ຕົວບໍ່ອອຍເຮັດນັ້ນແຫຼະ ວ່າຊິເຮັດນ້ອຍໆນະພີ່ນ້ອງ ແຕ່ພໍເຂົາເຈົ້າຂຶ້ນໂຄງແລ້ວເນາະ ໃຫຍ່ເນາະ ຖືວ່າໃຫຍ່. ແຕ່ຂອງແມ່ເຖົ້າອຳລານີ້ໃຫຍ່ກວ່າຂອງບໍ່ອອຍຫຼາຍເທົ່າພີ່ນ້ອງ. ຂອງລາວມັນຫ້ອງລະ 4 ແມັດກວ່າ 4 ແມັດເນາະ. ເພິ່ນວ່າມັນນ້ອຍ ເພິ່ນວ່າ ບໍ່ອອຍວ່າຂຶ້ນໂຄງແລ້ວ ເຈົ້າຖ້າເບິ່ງໂລດວ່າໃຫຍ່ແນ່ນອນ. ມາແລ້ວໃຫຍ່ອີ່ຫຼີພີ່ນ້ອງ ເບິ່ງແດ່ ສ່ຳວ່າຄະລືຫາດພຸ້ນລະ. ນີ້ໄມ່ໃຊ່ບ້ານສວນແລ້ວ ອັນນີ້ມັນຄືລະຄະລືຫາດຂອງແມ່ເຖົ້າຂ້ອຍແລ້ວ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມບ່າຍຈ້າ ຄິດເຖິງແມ່ເຖົ້າອຳມາລາ ກໍເລີຍເຂົ້າມາຫາແກ. ສາມຄົນພີ່ນ້ອງຢູ່ພຸ້ນ ສາມຄົນຢູ່ພີ້ກະເຮັດຫ້ອງນ້ຳ. ຊ່າງລ້ານວ່າທາງເທິງເຂົາບໍ່ໃຫ້ເຮັດນຳ ເຂົາບໍ່ໃຫ້ຂຶ້ນນຳຊ້ຳ. ແຕ່ເກົ່າຊ່ວງເຮັດງານແລກໆນະ 2 ໂມງ 2 ໂມງປາຍເນາະ ຈັ່ງໄດ້ເລີ່ມ. ດຽວນີ້ຮ້ອນແດດແຮງແລ້ວ ຟ້າວ ຮ້ອນເງິນ ໂອ້ຍຕາຍ ໂອ້ຍຕາຍ ຕາຍໂລດ ຮ້ອນເງິນຊ່າງລ້ານວ່າ. ຊິບໍ່ຮ້ອນແນວໃດ ລູກສອງເນາະ ຜູ້ໜຶ່ງກໍແອ້ໆ ຖ້າປ້ອນນົມຢູ່ເຮີ້ຍ. ລູກສອງແມ່ໜຶ່ງ ລູກ ເອີຍ ບໍ່ເຊື່ອດອກ ບໍ່ເຊື່ອດອກ ລູກສອງເມຍໜຶ່ງນະ. ຖ່າຍຄລິບແລ້ວບອກເມຍໜຶ່ງ ຕອນປິດຄລິບ ເພາະວ່າຜູ້ນັ້ນຜູ້ນີ້ອີກສາມ ເສັດໂລດ. ໃນທີມຊ່າງນີ້ ຜູ້ໄດ້ລູກນ້ອຍກໍມີແຕ່ຊ່າງລ້ານນັ້ນແຫຼະພີ່ນ້ອງ ຜູ້ລາວເສື້ອນ້ຳເງິນນັ້ນແຫຼະ. ລາວໄດ້ລູກນ້ອຍ ລາວໄດ້ລູກຜູ້ຍິງເບິດສອງລາວ. ຜູ້ໜຶ່ງນະສ່ຳອາລິດນີ້ພີ່ນ້ອງ ແຕ່ວ່າຜູ້ນ້ອຍນະສ່ຳອາລິດ. ລາວໄດ້ລູກສອງຄົນເລີຍ ຜູ້ໜຶ່ງຫາກໍ 2 ປີ 3 ປີແລ້ວເນາະອ້າຍ. ແມ່ນ 3 ປີແລ້ວ. ລາວລ້ຽງລູກກັບເມຍສອງຄົນ ເມຍລ້ຽງຜູ້ດຽວ ລາວໄປເຮັດງານກັບພີ່ນ້ອງ. ເມຍລາວເກັ່ງອີ່ຫຼີເດ້ ບໍ່ທຳມະດາເດ້. ລ້ຽງລູກນີ້ບໍ່ແມ່ນງ່າຍພີ່ນ້ອງ ບໍ່ວ່າມັນຍາກເນາະ ລ້ຽງຜູ້ດຽວນີ້ແຮງຍາກເຂົ້າໄປອີກເນາະ. ລ້ຽງຍາກໃດ ຖືວ່າເມຍລາວເກັ່ງ ລ້ຽງລູກຜູ້ດຽວສອງຄົນເດ້. ຂອງຜູ້ໜຶ່ງກໍຫາກໍ 2-3 ປີເນາະ ກໍຍັງນ້ອຍຢູ່ນະ 2-3 ປີ ຍັງບໍ່ໃຫຍ່. ຜູ້ໜຶ່ງກໍ ຜູ້ໜຶ່ງຫິ້ວແອວ ຜູ້ໜຶ່ງອຸ້ມເບາະ. ສະບາຍແຕ່ຜູ້ລາງຄົນເນາະ ເອົາເມຍປຸບໄດ້ລູກພ້ອມຫັ້ນນະ. ດຽວຊິພາໄປຫຼິ້ນແມ່ເຖົ້າອຳມາລາພີ່ນ້ອງ. ນີ້ ເຈົ້າກຳລັງເທຄານຢູ່. ລູກສາວ ຢາກໄດ້ແຕ່ລູກສາວມາຫາຊ່າງລາດເດີ ບອກສູດ. ອໍ ຢາກໄດ້ລູກສາວບໍ? ຖາມຊ່າງລາດ. ລູກຊາຍກໍມາຫາຊ່າງໂນ້ນ. ອໍ ຂ້ອຍນະຢາກ ຄັນເອົາບາດນີ້ຂ້ອຍກໍຢາກໄດ້ລູກຊາຍພຸ້ນແລ້ວ ໄດ້ຜູ້ຍິງແຫຼະ. ເອົາເລິກ ໆ ເອີ ເລິກໆ. ເຂົາເຈົ້າເທຄານພີ່ນ້ອງ ຫ້ອງນ້ຳ 2 ແມັດບໍ? 2 ແມັດປາຍເນາະ. 2 ແມັດຄູນ 2 ແມັດປາຍ 2 ແມັດ 50 2 ແມັດ 50 ໃຫຍ່ເຕີບເນາະ. ອາບນ້ຳໄດ້ເລີຍນີ້ ອາບນ້ຳໄດ້ເລີຍພີ່ນ້ອງ 2 ແມັດປາຍ. ເຈົ້າເຮັດໃຫ້ຄັກເດ້ ທີມນີ້ເຮັດໃຫ້ຄັກເດ້. ເສົາເຂົາເຈົ້າກໍໃຫ້ໃສ່ສ່ຳເສົາໜ້າ 18 ເລີຍ ສ່ຳເສົາເຮືອນເລີຍເນາະ. ຄັກພີ່ນ້ອງ ຄຸ້ມ. ຫ້ອງນ້ຳເຂົາເຈົ້າກໍກໍ່ໃຫ້ຮຽບຮ້ອຍແລ້ວ. ປາແມ່ໃຫຍ່ອຳມາລາມັນຂຶ້ນມາຫາຍໃຈນອກແນກນອກແນກຢູ່ ມັນຂາດອອກຊີເຈນ. ອ້າຍຈ້າງລົດມາ ມາແຕ່ວຽງພຸ້ນເດີນ້ອງຫຼ້າ. ຈັກໜ້ອຍກໍຊິເປັນເອື້ອຍຈ້າງລົດມາຈາກສະຫວັນພຸ້ນເດ້ອ້າຍ ມາດ້ວຍຄວາມຕັ້ງໃຈ ມາຢາມຜູ້ບ່າວວຽງຈັນ. ຂາໄປນັ່ງເຄື່ອງບໍ່ ຂາມາອາດໄດ້ນັ່ງລົດ. ນ້ອງຈ້າງລົດມາຈາກສະຫວັນພຸ້ນເດ້ອ້າຍ. ຫົວອາຫານປານະ ເຮົາມື້ເຊົ້ານີ້ຈົນໄດ້ມາຫຍິບເອົາຂອງເຈົ້າ ຫຍິບເອົາໜ້ອຍໜຶ່ງໄປເກືອ ຫາຍ. ຫົວອາຫານປາເສຍ ມື້ຄືນຍັງເກືອຢູ່ ຈັກໝາໂຕໃດເອົາໄປແລ້ວ. ໝາໄປກິນບໍ່ຈັກ ເນາະ. ກູຫອຍໄວ້ເດີກູ. ນັ້ນແຫຼະ ເຮົາຫອບຕັ້ງໄວ້ຢູ່ໃນເທິງອັນນັ້ນ ໝາບໍ່ເຫັນ ເອີ ໝາເອົາໄປ. ບໍ່ໄດ້ຍ່າງເພິ່ນ ບັກກ້າ ບັກກ້ານີ້ແຫຼະ ຍ່າງບັນໄດຂ້າມມາເສີຍ ບັກກ້ານັ້ນ. ກໍໄດ້ ແລ້ວອີເງິນມັນຍັງຂຶ້ນກະໄດຖຽງ ຕິດເບິດ. ຫາຍມາມື້ເຊົ້າ ຊິບຫາຍແລ້ວວ່າບໍ່ມີແນວເກືອປາ ກໍເລີຍຍ່າງມາເອົານຳຂອງເຈົ້າໜ້ອຍໜຶ່ງ. ເຈົ້າຄືອາມາບໍ່ມີ ຂອງບໍ່ພໍ. ຄ່າຫົວອາຫານ 420 ບາດ ເຮົາວ່າຊິແກ່ອອກມາໃຫ້ເຈົ້າແລ້ວ ເອົາຂຶ້ນລົດຊາເລັ້ງຮຽບຮ້ອຍ ແນມເບິ່ງລໍ້ລົດຜົວຫົວ ຫາມລົງອີກ. ກົວເຫັນຢູ່ ໂອ້ ດຽວມັນກໍແກ່ເມືອດອກວ່າ ເຂົາໄປເອົາເບ້ຍບັກພ້າວ ວາງຖຽງ. ເຮົາວ່າຊິແກ່ອອກມາ ເຮົາວ່າໄວ້ໃນນີ້ແຫຼະ ແກ່ຂອງເຈົ້າມາໃຫ້ເລີຍ ແລ້ວລ້ຽງລົດຊາເລັ້ງບັດຫົວ ກໍເລີຍຫາມຕັ້ງໄວ້ຢູ່ໃນໜ້າບ້ານຕໍ່. QR ຍັງ QR ເຮົາກໍບໍ່ໄດ້ເຂົ້າເທື່ອ. ເຮົາສົ່ງໃຫ້ 420 ກະຈ່າຍ ໃຫ້ເຮົາແຕ່ 320 100 ຍັງຕິດເຈົ້າ 100 ໜຶ່ງ. ຕິດຫຍັງ? ຄ່າຫອຍ ແຕ່ແປະ ເອີ ລືມ ມັນຍັງບໍ່ລືມ. ມັນບໍ່ລືມແລ້ວ ຕິດໜີ້ເຮົາບໍ່ລືມໄດ້ເວີຍ ລົບອອກ ເຫຼືອ 320. ພາກິນເຂົ້າກັບຫຍັງ? ກິນເຂົ້າທ່ຽງ. ຫ່ໍສົ້ມນີ້ ຫ່ໍສົ້ມກັບຕຳໝາກແຕງ ກັບຜັດເສັ້ນ ຊື້ເສັ້ນມາຜັດ. ຈະສັ່ງມາໃນເພຈລາວບໍ່? ອັນ ອີຫຍັງເກາະ ໄອ້ນ້ຳພຸໂຊລາ ນ້ຳພຸໂຊລາເຊວນະ ເທົ່າໃດອັນໜຶ່ງ? ກູກໍວ່າຢູ່ ມັນກໍຊິພຸແຕ່ຍາມກາງເວັນນັ້ນແຫຼະ ມັນບໍ່ມີແດດ ບໍ່ຮູ້ວ່າມັນຊິເກັບແສງໄດ້ຄືອັນໄຟ ຄືໄຟບໍ່ ອັນນີ້ບໍ່ເນາະ ຈັກ ບໍ່ຮູ້. ແມ່ນ. ເຮົາຢ້ານມັນເສຍຖິ້ມ ກໍເລີຍຊື້ມາອັນດຽວ ຕະກີ້ຊິເອົາເບິດສອງອັນຫັ້ນແຫຼະ. ເຮົານະ ບາງເທື່ອເຮົາກໍເປີດແຕ່ກາງເວັນ ກາງຄືນກໍບໍ່ໄດ້ເປີດ ບາງເທື່ອກໍເປີດ. ຊື້ໄປສອງອັນພີ່ນ້ອງ ກະວ່າຊິໄວ້ນຳຄົນບໍ່ຢູ່ເນາະ ຄົນລະຝັ່ງ. ຊັ້ນກໍໄວ້ນີ້ອັນໜຶ່ງ ໄວ້ຕົງກາງອັນໜຶ່ງ ໄວ້ໃຫ້ແນມເຫັນແດ່ເນາະ. ໃຫ້ເຂົາມາເຊື່ອມ ໃຫ້ເປັນແນວເຊົ້າ ມາເຊື່ອມເຮັດອັນຟານໄມ້. ເຫຼັກກະແພງ ໄມ້ແຜ່ນເທົ່າໃດ 10 ນີ້ຈະເອົາຊ່ອງໄມ້ເທົ່າໃດ. ໂອ້ ໄມ້ແຜ່ນລະ 200 ແຜ່ນໜຶ່ງ 200 ຈັກແມັດລະ 6 ແມັດບໍ? ຈົ້າຊິເຮັດຈັກແມັດ ຄວາມກວ້າງ? ແຕ່ກົ້ນມານີ້ມາພີ້. ບໍ່ ຄວາມກວ້າງສະພານຫັ້ນ. ກໍຊິປະມານແສນໜຶ່ງ. ສ່ຳແມັດບໍ່? ປະມານແມັດເນາະ. ມັນກວ້າງໂພດ ເປືອງໄມ້ຕົວະ. ເອົ້າ ໄມ້ມັນ 6 ແມັດ ກໍຊິໄດ້ຫົກແຜ່ນ ຄັນວ່າເອົາແມັດໜຶ່ງຕໍ່ເສັ້ນ. ກວ້າງນະ. ໄປຫາມຸງໄມ້ເນາະ. ໄມ້ກໍບໍ່ມີ. ບໍ່ ໃນຮ້ານຄ້ານະ. ຄັນບໍ່ຟ້າວເຮັດຫຍັງວ່າ ຖ້າເບິ່ງແປ້ນຂອງເຮົາ ຖ້າມັນເຫຼືອໃຫ້ເຮືອນ ມັນລອກກອກແກກກັນເນາະ. ເຮົາມາຕໍ່ກັນເຮັດເປັນຂັ້ນ ແມ່ນ ຂັ້ນມານີ້. ເພາະວ່າມັນໃຊ້ດຳແມັດຢູ່ນະ ແບບຕັດ ຂອງເຮົາຍັງ ເຮົາເອົາໄມ້ໂຕເຮົາຊື້ມາເດ້ ແຜ່ນລະ 200 ມາ ໄມ້ທີ່ເຮົາໂບກປູນຫັ້ນເດ້ ເດ້ໄມ້ໂຕເຂົາເຈົ້າເຮັດເທຄານ ຕັດເຮັດ. ຖ້າເບິ່ງໄມ້ພໍ່ໃຫຍ່ທ້າວ. ຖ້າເບິ່ງໄມ້ພໍ່ໃຫຍ່ທ້າວບັດແລ້ວ ໄວ້ແລ້ວເອົາເມືອ. ເຂົາບໍ່ເອົາເມືອດອກ ເນາະ ຊິຂົນເມືອ. ຊື້ຕໍ່ນຳລາວໄດ້ແຜ່ນລະ 50 ບາດ. ຄັນເທົ່າໃດກໍວ່າຊື້ເບຍໃຫ້ລາວກໍໄດ້ລະ ຂອງລາວ ເຂົາບໍ່ຂົນເມືອດອກ. ໃຫ້ເຈົ້າເຊື່ອມອັນນີ້ໃຫ້ ຄ່າກັບເຂົ້າກັບນ້ຳຂ້ອຍເດ້ ຂ້ອຍເຮັດໃຫ້ກິນ ໃຫ້ເຊື່ອມເຫຼັກໃຫ້ຊື່ໆດອກ ເຫຼັກຂ້ອຍຊື້ໄປໄວ້ຊື່. ເຂົາກໍສະບາຍ ເຮົາກໍບໍ່ໄດ້ເຮັດກັບເຂົ້າ ສະບາຍເດ້ ເຮັດຊະ ເວົ້າອີ່ຫຼີເລື່ອງເຮັດກິນນີ້ ເມື່ອຍເດ້ພີ່ນ້ອງ. ເໝືອນເຮົາດຳໄຮ່ດຳນານະ ເຮົາເມື່ອຍແລ້ວ ເຮົາຂຶ້ນມາ ເຮົາໄດ້ກິນເຂົ້ານີ້ສະບາຍເດ້. ມີຜູ້ເຮັດກັບເຂົ້າໃຫ້ກິນແລ້ວ ມັນມີໜ້າທີ່ສະບາຍພີ່ນ້ອງ. ຜູ້ເຮັດກັບເຂົ້ານີ້ບໍ່ແມ່ນ ມັນງານບໍ່ໜັກພີ່ນ້ອງ ແຕ່ວ່າມັນແບບເຮັດຈອກໆແຈກໆນະ ມັນເມື່ອຍ. ງານບໍ່ແມ່ນວຽກໜັກ ແຕ່ວ່າມັນງານລະອຽດ. ໂອເຄ ເຮັດສະພານໂຄ້ງບໍ່? ເຮັດຈັ່ງໃດດີລະ ວ່າຢາກກາດມາຊື່ໆ ໂຄ້ງບໍ່? ເອົາ ຈັກນຳເຈົ້າແລ້ວ. ໂຄ້ງແຕ່ຂາຂຶ້ນບໍ່? ມັນສູງ ມັນຍາວແລ້ວ ເບິ່ງແນ່ ຕັ້ງແຕ່ພີ້ຮອດພຸ້ນ. ອໍ ໃຊ້ເຫຼັກ ເຫຼັກເສັ້ນໃຫຍ່ ເຫຼັກສ່ຳນີ້ ສ່ຳເສົານີ້. ອໍ ເຫຼັກອັນນັ້ນ ເຫຼັກເສົາ ບໍ່ແມ່ນເຫຼັກອັນນີ້ ເຫຼັກ ບໍ່ແມ່ນເຫຼັກກ່ອງ. ສອງເສັ້ນ ວ່າເຫຼັກເສົາສອງເສັ້ນ ເອົາໄມ້ມາກາດ ກາດ ກາດ ດຽວພວກມຶງແຫຼະເຮັດ. ເຮັດສະພານອັນດຽວແມ່ນບໍ່? ເຮັດແຕ່ທາງນີ້ເນາະ. ຂ້າງຈັບມັນຊິໃສ່ໄມ້ ໃສ່ຮາວໄມ້ຈັບມາ. ໂອ້ຍ ຈະເຮັດແລ້ວກໍບໍ່ໄດ້ມາຢູ່ພີ່ນ້ອງເອີຍ ແຕ່ທ່ຽວອອກມາຢູ່ມື້ຄືນກໍຈົນເດິກດື່ນ. ມື້ຄືນນີ້ກໍຂ້ອຍອອກມາຕອນເດິກພີ່ນ້ອງ ມາເຫັນເຖົ້າມາລາເພິ່ນກໍຫົດສວນເພິ່ນຈົນເດິກ. ຊຸມເຮົານັ່ງຫຼິ້ນກັນສາມຄົນໃນຕູບນີ້ຈົນເກືອບ 12 ໂມງ ຈົນຊວນກັນ. ແຕ່ລະມື້ເນາະ ແຕ່ລະມື້ມັນເຢັນ ແລ້ວກໍເວັນນະ ໃຜກໍບໍ່ຢາກອອກ ເພາະວ່າມັນຮ້ອນ. ມັນເອົ້າເລີຍນະ. ບັດນີ້ຫົດກາງເວັນກໍບໍ່ໄດ້ ຕົ້ນໄມ້ຕາຍເນາະ. ໃກ້ແລ້ວລະ ຍັງເຫຼືອເຮົາ ຂໍແຍກທີມເຮັດຫ້ອງນ້ຳແດ່. ກໍຊິປະມານສູສີກັບສົງການນະ. ຄິດວ່າໜ້າຊິພໍດີໂລດແລ້ວ ເພື່ອແລ້ວພໍດີ ແລ້ວສົງການແນ່ນອນ. ນີ້ເຈົ້າກໍໄດ້ບ່ອນເຂົ້າຫ້ອງນ້ຳ. ເຈົ້າກຳລັງເຮັດຢູ່ ຍັງອີກຫຼາຍຢ່າງຢູ່ພີ່ນ້ອງ. ເຂົາເຈົ້າຈອດອັນໂຄງຫຼັງຄາແລ້ວ ຕ້ອງມາໃສ່ສີໜ້າ ໃສ່ອັນຫຍັງເກາະ ເຂົາເອີ້ນສີໜ້າສີຫຍັງຫັ້ນນະ ຈອດເຫຼັກສີໜ້າມັນອີກ ສີໜ້າທາງຫຼັງ ທາງຫຼັງທາງໜ້າ. ໃສ່ສັງກະສີຫຍັງນະ ແບບໜາແບບດີຂອງມັນນະ. ບູສະໂຄບ. ຮະ? ບູສະໂຄບ. ບູສະໂຄບ. ຂອງ SNK. SNK ກໍໄດ້ ແຕ່ວ່າມີຄົນແນະນຳມາເນາະ. ມັນມີຄວາມໜາ 2.5 ມິນກັບ 3 ມິນ ແລ້ວກໍ 3 ຈັກມິນອີກ ໜາສຸດນະ ຫາກມັນແມັດລະ 160 ໂຕໜາສຸດແມັດ 160 ບາດພຸ້ນ. ໂຕນັ້ນນະ. ຂອງບູສະໂຄບ. ຖືວ່າແພງເຕີບເນາະ. ໂອ້ຍ ແມັດລະ 160 10 ແມັດເທົ່າໃດຢູ່. ມັນຊ່າງກໍຊິເບີກເງິນເນາະ ນາງບໍ່ມີເງິນ ມີເງິນສົດໝື່ນດຽວນະ ຄົນເອົາໄວ້ໃຫ້ເຂົານະ ເບີກກໍບໍ່ ນເຂົາວ່າຊິໂອນ ໂອນກໍໄດ້ເບິດແລ້ວບາດ ຍາກຄັກເລີຍ ຈ່າຍເຂົາຮອບລະ 60,000 ພີ່ນ້ອງ ຈ່າຍໄປລະສອງຮອບ ເຫຼືອສອງຮອບ ອັນ ຮອບນີ້ກໍຊິຫົກ ຮອບໜ້າຖ້າບໍ່ພໍກໍຊິເຊັນເຂົາໄວ້ ຕາມໝື່ນເຂົາຊິບໍ່ໃຫ້ເຊັນບໍ່? ເຂົາກໍໃຫ້ເຊັນຢູ່ຊະ ບໍ່ ເຮົາເຊັນ ເຂົາຍັງມີງານຕໍ່ຢູ່ ບໍ່ຍາກດອກ. ເຂົາກໍຊິບໍ່ເຫັນໃຈນາງກະເທີຍບໍ່? ກະເທີຍເບິດເງິນແລ້ວ. ເອົາໂຕຄັດດອກກໍໄດ້ອ້າຍ ວ່າຊີ້. ບໍ່ຍາກດອກ. ນີ້ເນາະ ວ່າຊິປູກໝາກບວບຫຼ່ຽມ ແຕ່ບ້ານເຮົາຍັງບໍ່ມີໃຜປູກນະ ຊາຊິມາ. ວ້າຍ ເນາະ ເຫຍ ໝາກບວບຫຼ່ຽມ ໝາກບວບຫຼ່ຽມ ວ່າຢາກປູກໃຫ້ມັນຂ້າມສະພານໄປນີ້ເດ້ ເປັນໂກງຂ້າມໃຫ້ມັນຍ້ອຍລົງກາງນ້ຳມັນເດ້. ເຈົ້າຊິປູກໃນ ອັນ ປູກໃສ່ສາຍໄຟນີ້ບໍ່? ປູກຂ້າງໆນີ້ກັບຂ້າງນັ້ນ. ອໍ ແລະພະຍາຍາມໃຫ້ເຄືອມັນມາຫາກັນ. ເອົາໄມ້ໄຜ່ ເອົາໄມ້ ມາເຮັດ ເລົາໄມ້ໄຜ່ນ້ອຍໆເນາະ ແລ້ວໃຫ້ມັນລອຍກະມາ ຄື ເວີກ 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 ເວີກ. ຄິດນະຄະ ບໍ່ຮູ້ມັນຊິເກີດບໍ່ເກີດ. ລອງເບິ່ງ ແຕ່ວ່າໝາກບວບຫຼ່ຽມນີ້ຍັງບໍ່ເຫັນໃຜປູກ ຄືວ່າລະ ບໍ່ຮູ້ ມັນບໍ່ແຊບ ຫຼືແນວໃດ. ແຕ່ກໍຖ້າຊື້ແດ່ເດີພີ່ນ້ອງເອີຍ ຫາເງິນເຮັດເຮືອນ ປູກອີ່ຫຍັງກໍບໍ່ພໍໄດ້ຂາຍ ເບິ່ງແດ່ນີ້ ຊື້ແດ່ດອກໄມ້ນາງນະ ຊື້ໄປຫຼິ້ນໆ ຊື້ ໄຫວ້ພະ. ອໍ ເດ້ ຊ່ອຍຊື້ເພິ່ນນະພີ່ນ້ອງ ຜູ້ລະ 5 ບາດ 10 ບາດນີ້. ຊື້ມາແຕ່ໄທໄດ້ພັນມັນນະ ຕອນຊື້ ເພິ່ນປູກໄວ້ເບິ່ງແດ່ ດອກສັ້ນໆ ດອກໃຫຍ່ໆ ບັດມາປູກເພິ່ນວ່າດອກສັ້ນດຽວ. ໂອ້ຍ ອໍ ແມ່ນ ຕົວຂາຍ ບັດວ່າມັນໃຫຍ່ແລ້ວ ມັນຂຶ້ນແຕ່ສອງດອກສາມດອກນັ້ນເດ້. ຈັກແລ້ວ ມັນຍັງບໍ່ທັນໃຫຍ່ມາຈັກນີ້ນະ ມັນກຳລັງອອກນີ້. ໂອ້ ເພິ່ນປູກຫຼາຍແຮງເດ້ພີ່ນ້ອງ ເພິ່ນຫົດແຕ່ລະມື້ນະ ຄັນຫົດຊ່ວງປະມານ 7-8 ໂມງນີ້ ເພື່ອເພິ່ນແລ້ວປະມານ 10 ໂມງ. ເບິ່ງແດ່ພຸ້ນ ມື້ຄືນນີ້ກໍ 11 ໂມງ ຈັ່ງໄດ້ເມືອ ພາກັນເມືອ. ແດດແຮງພີ່ນ້ອງ. ແຕ່ລະມື້ກໍຢູ່ນີ້ແຫຼະພີ່ນ້ອງເອີຍ ບໍ່ໄດ້ໄປໃສ. ຜູ້ເຈົ້າບໍ່ຢູ່ນີ້ ສົງໄສອັນຕົ້ນໄມ້ຕາຍ ເຮົາວ່າ ຜູ້ເຈົ້າເພິ່ນວ່າຊິຂຶ້ນວຽງບໍ່? ໂອ້ຍ ຜູ້ຈ້າງມຶງແຫຼະ. ຮະ? ຜູ້ຈ້າງມຶງຫົດມື້ລະ 5 ບາດ ບໍ່ໄດ້ບໍ່? ໂອ້ ຂໍອີກແດ່ຈັກ 10 ບາດ ບໍ່ໄດ້ບໍ່? ຂໍ 10 ບາດຊະ 5 ບາດມັນໜ້ອຍ ຂໍ 10 ບາດເດີ. ໄດ້ ໄດ້ ມື້ 10 ບາດຊະ. ບໍ່ຍາກ ບໍ່ວ່ານະ ເດີ ມາເພາະວ່າຕາຍຫ່ຽວເບິດ. ໂອ້ຍ ແຊບຊິບໍ່ຢູ່. ບໍ່ຕາຍດອກ ດຽວຊິຫົດໃຫ້ດອກ ຊິຍາກຫຍັງ ສ່ຳຫົດຕົ້ນໄມ້ ສາຍຢາງກໍມີ ດຽວຊິເກືອໃຫ້ດອກ ປາກະ ຊິໄປຈັກມື້? ໂອ້ຍ ໄປຈັກເດືອນສອງເດືອນ. ຫັ້ນລະໄປເລີຍ ໄປຢູ່ນຳເຂົາຊະ ເຮົາຊິໄດ້ມ້າງຮົ້ວອອກນີ້ ເຈົ້າໄປຢູ່ເລີຍໂລດ ແລ້ວເຮົາຊິໄດ້ມ້າງຮົ້ວ ແລ້ວກໍຍຶດສົມບັດເຈົ້າ ຍຶດທີ່ດິນເຈົ້າ ຫາກບໍ່ເອົາເຮືອນນີ້ຊິທຸບຖິ້ມ ເອົາແຕ່ທີ່ດິນພໍ ເຮືອນບໍ່ເອົາ. ໄດ້ແຕ່ເສົາກັບຫຼັງຄາກໍຢູ່. ທຸບຖິ້ມ ບໍ່ເອົາເຮືອນ ບໍ່ຢາກໄດ້ເຮືອນຫຼາຍແລ້ວ ເອົາແຕ່ທີ່ດິນ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະ. ແມ່ເຖົ້າຂ້ອຍລະກໍມາເຮັດກິນອັນນີ້ແຫຼະພີ່ນ້ອງ ຊຸມື້ ມື້ແລງກໍໄດ້ພໍ້ກັນອີກຄືເກົ່າຫັ້ນລະ ຫົດຕົ້ນໄມ້ເນາະ. ມານັ່ງຊຸມແຊວເນາະ ມື້ແລງ. ຊຸມແຊວ ມີພີ່ນົນລາວລ້ຽງ ດື່ມແຕ່ກິນບໍ່ໄດ້. ເຮົາກິນແທນດອກ ເຮົາກິນແທນດອກ. ໂອເຄ ມື້ແລງເນາະ ຈັ່ງວ່າກັນ ມື້ແລງຈັ່ງວ່າກັນພີ່ນ້ອງ. ມັນແດດ. ໄປແລ້ວພີ່ນ້ອງ ສະບາຍດີ ຝາກຕິດຕາມເປັນກຳລັງໃຈໃຫ້ເຮົາແດ່ເດີພີ່ນ້ອງເອີຍ. ແມ່ເຖົ້າຂ້ອຍລະກະເບິ່ງຢູ່ ມາເບິ່ງຄູ່ມື້ ໃກ້ແລ້ວແຫຼະ ອີກບໍ່ກີ່ມື້ກໍໜ້າຊິແລ້ວເນາະ ປະມານບໍ່ເກີນສົງການດອກ. ຝາກເງິນມາຊ່ອຍແດ່ ຝາກເງິນມາຊ່ອຍແດ່ ຢາກເຮັດ ຊ່ອຍອິນບັອກຜູ້ລະກ້ອນເນາະ. ໂອ້ຍ ມານານແລ້ວ. ເອົ້າ ຜູ້ຕິດຕາມເຈົ້າ 70,000 ຄົນກໍໄດ້ 70,000 ກ້ອນ ເນາະ. ເອີ 76,000 ແລ້ວ 76,000 ແລ້ວຜູ້ຕິດຕາມນະ ແລ້ວເຫຼືອອີກ ອິນບັອກນີ້ໃຊ້ປະມານບໍ່ຮອດໝື່ນກ້ອນຊ້ຳນີ້ນະ. ຂະນ້ອຍຂໍແລ້ວ ໂອ້ຍ ຂໍແລ້ວຈ້າ ຄົນລະກ້ອນຈ້າ ຄົນລະ 7-8 ບາດໜຶ່ງ. ກ້ອນລະ 7 ບາດ. ຊ່ອຍຜູ້ຂ້າແດ່ໂທນ ຢາກແລ້ວຢາກຂຶ້ນເດ້ ຢາກມີລູກເຮືອນຂອງຕົວເອງ ສົງສານກະເທີຍແດ່ ບໍ່ມີລູກບໍ່ມີຜົວ. ຊ່ອຍເພິ່ນແດ່ພີ່ນ້ອງ ຂ້ອຍຊິຊ່ອຍດອກສອງກ້ອນ. ສະແດງລະຄອນຄືວ່າຢູ່ ອາລິດເດ້ແນວໃຜ ອາລິດກໍສະແດງຄື ສົງໄສໃຫຍ່ມານີ້ຊິໄດ້ໄປສະແດງລະຄອນກັບແມ່ເຖົ້າອຳມາລາໂລດຂະໜາດນີ້ ເລືອດແມ່ເຖົ້າມັນແຮງ.